ཇུ་ལེ་ཕྲུ་གུ་ཀུན། ཏེ་ནེ་ཡང་དེ་རིང་ང་ཏང་ཏེ་ནེ་སྔན་མ་བི་ཌིའོ་ནང་ང་འགོ་འཛུགས་ཅོ་ཁན་ Our Changing Earth ཨི་ཅེབ་ཊར་བོ་ཁེ་ནང་དང་སྔན་མ་བི་ཌིའོ་ནང་ང་ཏང་ཨི་ནང་ན་མེན་ཊོ་པིག་ཨེག་ཛོ་ཇེ་ནིག་ཕོར་སེས་ཅི་ནོག། ཨིན་ཌོ་ཇེ་ནིག་ཕོར་སེས་ཅི་ནོག། ཏེ་ནེ་ཨིན་ཌོ་ཇེ་ནིག་གི་ནང་ཁེ་ནང་ཏེ་ནེ་ང་ཏང་ཝོལ་ཀེ་ནོ། ཨརཐ་ཀུའིག། ཏེ་ནེ་ཝོལ་ཀེ་ནོ་ཁེ་ནང་ང་ཏང་ཌའི་གྲམ་མི་ཐྲུ་ཁེ་ནང་ཨེགས་པི་ལེན་ཅོས། ཏེ་ནེ་ཏེ་སྟིང་ནེ་ང་ཏང་ཨརཐ་ཀུའིག། ཨརཐ་ཀུའིག་གི་ནང་ཁེ་ནང་ཨརཐ་ཀུའིག་ན་རི་ལེ་ཊེཌ་ཀོན་སེབཊ་མང་པོ་ཞིག་ང་ཏང་ཨེ་པི་སེན་ཊར་ཅི་ཡ་ཟེར་ནོག། ཕོ་ཀས་ཅི་ཡ་ཟེར་ནོག། ཏེ་ནེ་ང་ཏང་ཨརཐ་ཀུའིག་གི་ཁེ་ཏེ་གུན་ང་ཏང་ཌིས་ཀས་ཅོས། ཏེ་ནེ་ཏེ་སྟིང་ནེ་ཁེ་ནང་ང་ཏང་ཨརཐ་ཀུའིག་ཀེས་སི་ཊ་ཌི་ཞིག་ང་ཏང་ནེན་ཀའོ་ཁེ་ནང་ཏེ་ནེ་གུ་ཇུ་རཱཏ་ལ་ཡོང་ཁན་ནི་ཨརཐ་ཀུའིག་པོ་ཀའོ་ 2001 ནི་ནང་ཡོང་ཁན་ནི་ཏེ་ཨརཐ་ཀུའིག་གི་ཀེས་སི་ཊ་ཌི། ཏེ་ནེ་ཨརཐ་ཀུའིག་ཨིན་ཀེས་ཁེ་ནང་ང་ཏང་earthquake as a natural disaster ཡོང་ན་ཏེ་ནེ་ང་ཏང་ཏེ་ཊའིམ་མི་ཀ་ཁེ་ནང་ང་ཏང་པྲི་པེར་ནེས་ཡོང་གོས་ས་ནོག། ཏེ་ནེ་ང་ཏང་ཀ་ཟུག་སི་ཊེབ་རིག་ཅི་ལ་ཀ་ཟུག་རིག་ང་ཏང་སེབ་ཊི་པྲི་ཀོ་ཤན་ཅི་རིག་ནན་ཅན་ཏེ་འོན་སིལས། ཏེ་ནེ་ཏེ་སྟིང་ནེ་ཁེ་ནང་ང་ཏང་ཏེ་ནེ་ཨརཐ་ཀུའིག་གི་ཕི་ཡ་ལ་ཁེ་ནང་ཏེ་ནེ་ཨིམ་པོར་ཊེནཊ་ཏེ་ནེ་ཨིན་སི་ཊུ་མེནཊ་སི་དུག་པིན། སིས་མོ་གྲབ་ཅི་ཡ་ཟེར་ར་ནོག། ཏེ་ནེ་ང་ཏང་རིག་ཊར་སི་ཀེལ་ཅི་ཡ་ཟེར་ར་ནོག། ཏེ་ནེ་རིག་ཊར་སི་ཀེལ་ལི་ཀ་ཁེ་ནང་ང་ཏང་ཨརཐ་ཀུའིག་གི་མེག་ནི་ཊུཌ་ང་ཏང་ཌིས་ཀས་ཅོས། ཏེ་ནེ་ཨིའུ་ཁེ་རེ་ནང་ཏེ་ནེ་ཨརཐ་ཀུའིག་ནང་ཝོལ་ཀེ་ནོ་ཁེ་རེ་ནང་ཏེ་ནེ་ཏེ་ཟུག་ཨི་ཏེ་ཕོརས་པོ་ནོག་ཀའོ་ཁེ་རེ་ནང་ཏེ་ནེ་ཝི་དིན་ཨརཐ་ཨོ་རི་ཇི་ནེཊ་སོང་སྟེ་ང་ཏང་ཨརཐ་སར་ཕེས་སི་ཀ་ཁེ་ནང་ང་ཏང་ཅེན་ཇེས་མང་པོ་ཞིག་ཁེ་ནང་ང་ཏང་ལེབ་ཅུག་ག་ནོག། ལེབ་ཅུག་ག་ནོག་ཧ་ལ། ཏེ་ནེ་ཏེ་སྟིང་ནེ་ཁེ་ནང་ང་ཏང་ད་སར་ཕེས་སི་ཀ་ཁེ་ནང་ང་ཏང་ཨེག་ཅོ་ཁན་ནི་ལས་ཅོ་ཁན་ནི་ཕོརས་གང་ནི་བཞག་སྟེ་ང་ཏི་མེ་ཇར་ལེནཌ་སི་ཀེབ་གུན་ཁེ་ནང་ང་ཏང་ཕོརམ་ཆད། ཏེའོ་ཌིས་ཀས་ཅོས། ཏེ་ནེ་ང་ཏང་སར་ཕེས་སི་ཀ་ཁེ་ནང་ང་ཏང་ལེནཌ་སི་ཀེབ་པོ་ཁེ་ནང་ང་ཏང་པྲོ་སེས་ཉིས་སི་བཞག་སྟེ་ང་ཏང་དོད་དུག། ཅིག་ཅིག་ཁེ་ནང་ང་ཏང་ཨི་རོ་ཤ་ནལ་ཝག་གི་བཞག་སྟེ་ཡང་ཅིག་ཅིག་ཁེ་ནང་ང་ཏང་ཌི་པོ་ཟི་ཤ་ནལ་ཝག་གི་བཞག་སྟེ་ཁེ་ནང་ང་ཏང་དོད་དུག་པིན་ཧ་ལ། ཏེ་ནེ་ཏེ་ཡང་ན་ཁེ་ནང་ང་ཏང་རི་ཝར་ཝག་ཨོཕ་རི་ཝར། ཏེ་ནེ་ང་ཏང་ཆུ་རྒྱུག་ཅེས་པའི་ཀ་ན་ཁེ་ནང་ང་ཏང་ཀ་ཟུག་ལེནཌ་ཕོརམ་རིག་དོད་དུག་པིན། ཝ་ཊར་ཕོལ། མི་ཨེན་ཌར། ཨོགས་བོ་ལེག། ཏེ་ནེ་ཌིས་ཊི་བིའུ་ཊ་རིས། ཏེ་ནེ་ཏེ་ན་ཙོགས་ལ་ཁེ་ནང་ཏེ་ནེ་ང་ཏང་ཌེལ་ཊ། ལི་ཝིས་ཅི་ཡ་ཟེར་ནོག། ཏེ་ཚང་མ་ཏེ་འོན་ཁེ་ནང་ང་ཏང་ཌིས་ཀས་ཅོས་ཏེ་ནོག། ཏེ་ནེ་དེ་རིང་ད་ཁེ་ནང་ང་ཏང་ཏེ་ནེ་ང་ཏང་ཨིན་ན་ཡང་སར་ཕེས་མུབ་མེནཊ་ནི་བཞག་སྟེ་ང་ཏང་ཨརཐ་སར་ཕེས་སི་ཀ་ཅེན་ཇེས་ཁེ་ནང་ཏེ་ཡང་ན་ཡང་ཕོརས་ཅིག་ཅིག་ཁེ་ནང་ང་ཏང་སི་ཝེབས་ཟེར་ནོག། ཏེ་ནེ་སི་ཝེབས་སི་ཁེ་ནང་ང་ཏང་ཀ་ཟུག་ལེནཌ་སི་ཀེབ་རིག་ཕོརམ་ཅོ་ཨ་ནོག་ཅོ་ཨ། ཏེ་འོན་ནི་སྐོར་ལ་ང་ཏང་ཌི་ཊེལ་ལི་ན་དག་ས་ང་ཏང་ཌིས་ཀས་ཅོ་ཨིན། ཏེ་ནེ་ང་ཏང་སི་ཝེབ་སི་ལེནཌ་སི་ཀེབ་པོ་ཁེ་རེ་ནང་ཅིག་ཅིག་ཁེ་ནང་ཨི་རོ་ཞན་ཝག་གི་བཞག་སྟེ་ཡང་ཅིག་ཅིག་ཁེ་ནང་ང་ཏང་ཌི་པོ་ཟི་ཤན་ཝག་གི་བཞག་སྟེ་ཁེ་ནང་ང་ཏང་ལེནཌ་སི་ཀེབ་གུན་ཕོརམ་ཅོ་ཨ་ཀྱག། ཏེ་ཡང་ནང་ཏེ་ནེ་ཕརསཊ་ལེནཌ་སི་ཀེབ་པོ་ནོག་ཁེ་ནང་ང་ཏང་སི་ཀེབ་ས་ལ། ཏེ་ནེ་སི་ཀེབ་པོ་ཀ་ཟུག་ཞིག་ག་དོད་དེ་ཀྱག་ཟེར་ན་དཔེར་ལྟ་ན་ང་ཏང་ཨིའུ་ཁེ་ནང་ཚོད་ཐ་མ་ཡོད་ཀ་ནེ་བྲག་ཅིག་ཨིན་ན་རྡོ་ཞིག་ཨིན་ན། ཏེ་ནེ་ཨི་རྡོའི་ཀ་ཁེ་རེ་ནང་ཀོན་ཊི་ནུ་ཨས་ལི་ཁེ་ནང་ཆུ་ལྦག་ཝ་ཊར་ཝེབས་ཁེ་རེ་ནང་སི་ཊྲའིཀ་ཅོ་ཨིན་དུག་པའི་ཀ། ཏེ་ནེ་ཨི་རྡོའི་ཀ་པོར་ཤན་པོ་ཁེ་ནང་ང་ཏང་ཏེ་ནེ་སོཕ་རོག་ག་དོད་དེ་ཏེའོ་ཁེ་རེ་ནང་ཝི་དིན་ཊའིམ་མང་པོ་ཞིག་ཊའིམ་པི་རི་ཡོཌ་ཅིག་གི་ནང་ཁེ་རེ་ནང་ཏེ་ནེ་ཨི་ཆུ་ཝ་ཊར་ཝེབས་པོ་ཁེ་རེ་ནང་ཁོ་ཏེ་ནེ་ཨི་རོཌ་ཅོ་ཨ་ནོག། ཨི་རོཌ་ཅོ་ཨ་སང་ཨི་རོཌ་ཅོས་པ་ཀུ་ལེ་ཀུ་ལེ་ཏེ་ནེ་ཨི་ནང་ཁེ་ནང་བའོ་ཞིག་དོད་ཀྱག། ཀའོ་ལ་ཁེ་ནང་ང་ཏང་ཏེ་ནེ་སི་ཀེབས་ཟེར་ར་ཀྱག་ཧ་ལ། ཏེ་ནེ་ཨི་ཌའི་གྲམ་བི་ཀ་ཁེ་ནང་ཨིའུ་ཁེ་ནང་སི་ཀེབས་སྟན་ཏེ་ནོག། ཏེ་ནེ་ང་ཏང་ཀི་ཏབ་བི་ནང་ཁེ་ནང་ཏེ་ནེ་ཀི་ཏབ་བི་ནང་ཀ་ཟུག་ཞིག་བྲིས་ཏེ་དུག་ཟེར་ན། Sea waves continuously strikes at the rocks. ཏེ་ནེ་ཏེའོ་ཅོ་ཨ་ཅིག cracks develop. Over the time, they become larger and wider. Thus, hollow-like caves are formed on the rock. ཡུ་ཧ་ལ། ད་ཨི་ནེ་ཏེ་ནེ་ཙམ་ཞིག་ཁེ་ནང་ང་ཏང་ཀོས་ཊལ་ལེནཌ་སི་ཀེབ་ཡོད། ཏེ་གུན་ཁེ་རེ་ནང་ཏེ་ནེ་སི་རི་ཡས་ཤིག་གི་ནང་ཕོརམ་ཆ་ཀྱག་ཧ་ལ། ཕརསཊ་ཁེ་རེ་ནང་ཀེབ་པོ་ཕོརམ་སོང་པ། ཏེ་ནེ་ཨིན་ན་ཀེབ་པོ་ཁེ་ནང་ཏེ་ནེ་ཡང་ཊའིམ་པི་རི་ཡོཌ་མང་པོ་ཞིག་གི་ནང་ང་ཏེ་ནེ་ཨི་ཀེབ་པོ་ཁེ་རེ་ནང་སི་ཨར་ཅིས་སི་ནང་ཁེ་རེ་ནང་ང་ཏང་ཡུ་ཁེ་རེ་ནང་ཊྲཱནས་ཕོརམ་ཆ་ཀྱག། ཏེ་ག་ཟུག་ག་ཆད་ཀྱག་ཟེར་ན་ད་ཨི་ཀ་ཁེ་ན་ང་ཏང་ཀེབ་དོད་པ། ཏེ་ནེ་ཏེ་སྟིང་ནེ་ཁེ་ན་ཡང་ཀོན་ཊི་ནུ་ཨས་ལི་ལ་ཨི་ཀེབ་པི་ནང་ཁེ་ན་ཁོ་སི་ཝེབ་སི་ཝག་པོ་ལཱས་པོ་ཝག་པོ་ཀོན་ཊི་ནིའུ་ལུས་པ། ཏེ་ནེ་གལ་ཏེ་ཕོར་ཨེག་ཛམ་པལ་ཨི་ཀེབ་པོ་དོད་ད་ལ་20་སལ་དོད་ཟེར་ན། Maybe after 40 years ཨི་ཨི་རོ་ཞན་ཝག་པོ་བཞག་སྟེ་ཨི་བྲག་པོ་ཨི་ཀེབ་པོ་ཁེ་ན་པད་སེ་ཨི་རོཌ་ཅོ་ཚར་ཏེ་སྟིང་ནེ་ཁེ་ན་ཨར་པར་ཁེ་ན་ང་ཏང་ཏེ་ནེ་མཐོང་ས་ཅེས་ཤིག་ཨི་ཟུག་ཤིག་གུ་རེ་ཀྱག་ཀའོ་ལ་ཁེ་ན་ང་ཏང་ཏེ་ནེ་སི་ཨར་ཅིས་ཟེར་ཀྱག་ཧ་ལ། ཏེ་ནེ་ཏེ་ན་པུ་ར་ཀམ་པི་ལིཊ་ཀེ་བི་ཊི་ཞིག་དོད་དེ་ཀྱག། ཏེ་ནེ་ཨི་ནང་ན་ཁེ་ན་ང་ཏང་ཨི་ཀ་ན་ཆ་ན་སྐྱལ་བཏང་སྟེ་ཨང་བ་ཆ་ཉན་ཅེས། ཏེ་ནེ་ཡུལ་ལ་ཁེ་ན་ང་ཏང་སི་ཨར་ཅིས་ཟེར་ཀྱག་ཧ་ལ། ཏེ་ནེ་ཨིན་ན་སི་ཨར་ཅིས་པི་ཀ་ན་ནེགསྚ་པོ་ཁེ་ན་ང་ཏང་སྟེག་བོང་དོད་ད་ནོག། སྟེག་པོ་ག་ཟུག་ག་དོད་ད་ནོག་ཟེར་ན་ད་ཡང་ཨི་ཀ་ད་ཡང་ཏེ་ནེ་ཀུ་ལེ་ཀུ་ལེ་ཁེ་ན་ཨི་ལྟག་ཁེ་ན་ཨི་ཚང་མ་ཨི་རོ་ཞན་སོང་སྟེ་སི་ཝེབ་སི་བཞག་སྟེ་ཨི་ཐོག་པོ་ཁེ་ན་ཁོའི་རུཕ་པོ་ཁེ་ན་པད་སེ་མེད་ཁན་སོང་པ། ཏེ་ནེ་ཁོ་རང་ཨི་ཏེ་ནེ་ཨི་ཀ་རྩིག་པ་ཞིག་ཙོགས་ཤིག་ཝལ་ཙོགས་ཤིག་ཁེ་ན་ང་ཏང་ཀོ་སི་ཊལ་ཨེ་རི་ཡ་ངུན་ན་ཕོམ་ཆ་ཀྱག། ཏེ་བོ་ལ་ཁེ་ན་ང་ཏང་ཏེ་ནེ་སྟེག་ཟེར་དུག་ཧ་ལེ། ཏེ་ནེ་ཏེ་སྟིང་ནེ་ང་ཏང་སི་ཀླིཕ། སི་ཀླིཕ་པོ་ཁེ་ན་ཏེ་ནེ་ག་ཟུག་ཤིག་ཨིན་ནོག་ཟེར་ན་ཏེ་ནེ་ཁ་ཏང་ང་ཏང་ཆུའི་ང་ཏང་ཀོ་སི་ཊལ་ཨེ་རི་ཡ་ལེབ་བ་ཅིག། ཏེ་ནེ་བིཆ་མེད་ད་ལ་ཁ་ཏང་ཁེ་ན་ལེན་ན་ང་ཏང་སི་ནང་ཁེ་ན་ཅེནཇ་ཊྲན་སི་ཕོར་མེ་ཤན་ཡོང་བའི་དུས་པི་ཀ་ཁེ་ན་ཏེ་ནེ་ཏེ་ཊྲན་སི་ཕོར་མེ་ཤན་པོ་ཇེན་ཊལ་མེད་ད། ཏེ་ནེ་སའི་ཀ་ན་ཁ་ཏང་ཆུའི་ནང་ཁེ་ན་ཨེག་དམ་སི་ཊིབ་ཁེ་ན་ཏེ་ནེ་ང་ཏང་ཝལ་ཙོགས་ཤིག་ཕོམ་ཡོད་ཅེས། ཀ་ཀ་ན་ཁེ་ན་ང་ཏང་ཏེ་ནེ་ཨི་སའི་ཨེཇ་ཡོད་ཅེས། ཏེ་ཀ་ན་ཡོག་ག་ཁེ་ན་ང་ན་བུད་ཆ་ཅེས། 10-15 ཕུཊ་ཀ་མེ་བི་ཏེ་ཚང་མའང་ཁེ་ན་ཡོང་སྲིད་ཅེས་ཟེར་ནོག་ཧ་ལ། ཏེ་ནེ་ཨི་ཚང་ཀ་ཁེ་རེ་ནང་སི་ཀེབས་སི་ཨར་ཅིས་སྟེགས་ནང་སི་ཀླིཕ་པོ་ཁེ་རེ་ནང་ཏེ་ནེ་སི་ཝེབ་སི་ཁེ་རེ་ནང་ཏེ་ནེ་ཨི་རོ་ཞ་ནལ་ཝག་ཨིན་ནོག། ཏེ་ནེ་སི་ཝེབ་སི་ཁེ་ན་ང་ཏང་ཌི་པོ་ཟི་ཤ་ནལ་ཝག་གི་བཞག་སྟེ་ཁེ་ན་ང་ཏང་ལེནཌ་སི་ཀེབ་ཅིག་ཡང་དོད་དེ་ཀྱག། ཀ་ཀ་ཁེ་ནང་ཚང་མ་ཁེ་ནང་ཏེ་ནེ་མང་ཆེ་ང་ཏང་སུ་ཞིག་གི་ནང་ཏེ་ནེ་ང་ཏང་ཀོ་སི་ཊལ་ཨེ་རི་ཡ་ཆ་ཅིག་ང་ཏང་བིཆ་ཞིག་ག་ཆ་ནོག། ཏེ་ནེ་བིཆ་པོ་ཁེ་རེ་ནང་ཏེ་ནེ་ང་ཏང་སི་ཝེབ་སི་ཁེ་རེ་ནང་ཌི་པོ་ཟི་ཤན་ཝག་གི་བཞག་སྟེ་དོད་ཁན་ནི་ཁེ་ནང་ལེནཌ་སི་ཀེབ་ཅིག་ཨིན་ནོག་ཧ་ལ། ཏེ་ཨི་ཀ་ན་ཏེ་ནེ་ང་ཏང་ work of sea waves ཚར་ཏེ་ནོག། ཏེ་ནེ་ཏེ་སྟིང་ནེ་ཁེ་ནང་ང་ཏང་ work of ice། ཡང་ན་ཁེ་ནང་གངས་སི་བཞག་སྟེ་གངས་རིའི་བཞག་སྟེ་ཁེ་ནང་ང་ཏང་ག་ཟུག་ལེནཌ་སི་ཀེབ་རིག་དོད་དེ་ཀྱག་ཏེ་བོ་ཧ་ལ། ད་ཨའིས་ཟེར་པ་ཁེ་ནང་ང་ཏང་ཨི་ཀ་ཨའིས་ཟེར་ར་ཅིག་ང་ཏང་གི་ལེ་ཤར་རི་སྤེ་ར་བཏང་སྟེ་ནོག། གི་ལེ་ཤར་ཟེར་ན་ཡང་ན་ཁེ་ནང་ང་ཏང་རི་མཐོན་པོ་ཡོད་ཁན་ནི་ཏེ་ནེ་གངས་སི་མ་ན་ཏེ་རི་ཙོགས་མ་ཆེན་མོ་ཀའོ་ཁེ་རེ་ནང་མ་སི་ལོ་པེ་ཞིག་ག་ཁེ་ནང་ཁོ་རི་ཝར་གཙང་པོ་ཙོགས་ལ་ཁེ་ནང་ཁོ་རྒྱུག་ག་ཀྱག། ཏེ་ཕི་ཡ་ལ་ཁེ་ནང་གི་ལེ་ཤར་ལ་ཁེ་ནང་ང་ཏང་ river of ice ཟེར་ཏེ་ཡང་ཁེ་ནང་ང་ཏང་ཟེར་ར་ནོག་ཧ་ལ། ད་གི་ལེ་ཤར་རིས་ཁེ་ནང་ལེནཌ་སི་ཀེབ་ག་ཟུག་ཞིག་ཕོམ་ཅོ་ཀྱག་ཟེར་ན། ཏེ་ནེ་ཀུ་ལེ་ཀུ་ལེ་ཁེ་ནང་གི་ལེ་ཤར་གུན་ཁེ་ནང་ཏེ་ནེ་ཨི་ལུང་པ་གུན་ནི་ནང་ང་མ་ཧའི་ཨལ་ཊི་ཅུཌ་རི་ཀ་ཁེ་ནང་ཁོང་ཁེ་ནང་མུབ་ཅོ་ཀྱག། མུབ་ཅོ་ཅིག་ཏེ་ནེ་གི་ལེ་ཤར་རི་མཐིལ་ལ་བེཊ་ཊི་ཀ་ཡོད་ཁན་ནི་ཏེ་ནེ་སེནཌ་ཡོད་འགྲོ་ཡ་པེ་བལས་ཡོད་འགྲོ་ཡ་བའུ་ཌར་ཡོད་འགྲོ་ཡ་ཁེ་ནང་ཏེ་ནེ་རོགས་ཡོད་འགྲོ། ཏེ་ཚང་མ་ཁེ་ནང་ཏེ་ནེ་གི་ལེ་ཤར་བོ་ན་ཉམ་པོ་ཁོས་ཁེ་ནང་ཏེ་ནེ་བུལ་ཌོ་ཟིང་ཡང་ན་ཁེ་ནང་ང་ཏང་རོཌ་ཅོ་ཙ་ན་ཏེ་ནེ་ཏེ་ཇེ་སི་བི་གུན་ནི་རིལ་ལེ་ཁྱོང་ང་ཙོགས་ལ་གི་ལེ་ཤར་བོ་རིལ་ཏེ་ཁྱོང་ང་ཀྱག། ཏེ་ནེ་ཏེའོ་ཁྱོང་ང་ཅིག་པར་ར་ཁེ་ནང་ཏེ་ནེ་ལུང་པ་གུན་ནི་ནང་མ་ག་ཌ་ཆེན་མོ་ཅོ་ཀྱག། ཀའི་ནང་ཁེ་ནང་ཏེ་ནེ་ཀའི་ནང་ཁེ་ནང་ཏེ་ནེ་ཡ་རི་ཊའིམ་མི་ཀ་གི་ལེ་ཤར་བོ་ཞུ་བ་ཅིག་ཁེ་ནང་ཏེ་ནེ་མའུན་ཊེན་ལེགས་ཕོམ་ཆ་ཀྱག། ཡ་མའུན་ཊེན་ལེགས་ཕོམ་ཆ་ཀྱག། ཏེ་ནེ་ཏེ་སྟིང་ནེ་ཁེ་ནང་ཡང་གི་ལེ་ཤར་རི་ལེནཌ་སི་ཀེབ་ཅིག་ཅིག་ཨིན་ནོག། གི་ལེ་ཤར་མོ་རེན་ཟེར་ནོག་ཧ་ལ། གི་ལེ་ཤར་མོ་རེན་ཟེར་ན་ཏེ་ནེ་གི་ལེ་ཤར་བོ་ཁེ་ནང་ཁོ་རང་ན་ཉམ་པོ་དག་སེ་སི་ཊོན་ཁྱོང་སེནཌ་པེ་བལ་བའུ་ཌར་ཙོགས་ཁོ་ཉམ་པོ་རིལ་ཏེ་ཁྱོང་ཁན་གུན་མ་ཡོག་ག་ལེབ་བ་ཅིག་ཏེ་ནེ་ཚད་རྒྱས་ས་ནོག། ལོ་ཝར་ཨལ་ཊི་ཅུཌ་རི་ཀ། ཏེ་ནེ་ཡ་རི་ཊའིམ་མི་ཀ་ཁེ་ནང་ཏེ་ནེ་ཁ་ཐོག་ག་ཡོད་ཁན་ནི་གངས་པོ་ཞུས་ཏེ་སྟིང་ནེ་ཏེ་ནེ་ཁོ་རང་ན་ཉམ་པོ་རིལ་ལེ་ཁྱོང་ཁན་ནི་ཏེ་ཕོ་ལོང་ཆེན་མོ་རྡོ་སེནཌ་ཤག་མ་ཙོགས་གུན་ཁེ་ནང་ཇ་ག་ཇ་ག་སྤུངས་ཏེ་ལུས་ས་ཀྱག། ཏེའོ་ལ་ཁེ་ནང་ང་ཏང་ཏེ་ནེ་གི་ལེ་ཤར་མོ་རེན་ཟེར་ནོག། ད་ཨི་ཌའི་གྷ་རམ་མི་ནང་ང་ཨི་པོར་ཤན་བོ་ཁེ་ནང་ང་ཏང་གི་ལེ་ཤར་ཨིན་ནོག། ཏེ་ནེ་ཨི་ཐ་ཏོ་ཐ་མ་ཡོད་ཁན་ནི་ཨི་ཙ་པིག་བླེག་ཀ་ལར་ཨིན་ན་ཌོཊ་ཙོགས་གུན་ཁེ་ནང་ཏེ་ནེ་ང་ཏང་ གླེ་ཤར་མོ་རེན་ཅོས་ཏེ་ནོག་ཧ་ལ། ཏེ་ནེ་ཨི་ཀ་ན་གླེ་ཤར་རི་ཁེ་ནང་ལེན་སི་ཀེབ་གླེ་ཤར་རི་ཨ་ཟུག་པོ་ལེ་ཏེ་ནེ་ཝག་གི་ཅོས་ཏེ་ལེན་སི་ཀེབ་ཕོམ་ཆ་ཁན་པོ་ཏེ་ཚར་ཏེ་ནོག། ལཱསྚ་པོ་ཏེ་ནེ་ཏེ་སྟིང་ནེ་ཁེ་ནང་ང་ཏང་ཝག་ཨོཕ་ཝིནཌ། ད་ལྷུང་སྤོ་ཅོས་ཏེ་ཁེ་ནང་ང་ཏང་ཏེ་ནེ་ལེན་སི་ཀེབ་མང་པོ་ཞིག་ཕོམ་ཆ་ཀྱག། ད་ལྷུང་སྤོ་སང་ཡང་ཝིནཌ་ཨིས་ཨི་རོ་ཞན་ནང་ཅོ་ནོག། ཌི་པོ་ཟི་ཤན་ནང་ཅོ་ནོག། ཏེ་ནེ་ཨི་རོ་ཞན་ན་ཌི་པོ་ཟི་ཤན་པྲོ་སེས་ཉིས་ཀ་འཛོམས་ཏེ་ཏེ་ནེ་ང་ཏང་ཌེ་ཟརྚ་ཨེ་རི་ཡས་གུན་ནི་ནང་ང་ཏེ་ནེ་ལེན་སི་ཀེབ་རིགས་ཕོམ་ཆ་ཀྱག། ཏེ་གུན་ཅི་ནོག་ཟེར་ན་ཏེ་ནེ་གོ་མ་རང་ཁེ་ནང་ང་ཏང་མ་ཤུ་རུམ་རོག། ཡང་ན་ཨི་ཙོགས་ཤིག། ཏེ་ནེ་ཁྱེ་ཞ་ཚང་མ་ཁེ་ནང་ང་ཏང་ལ་དྭགས་ཀོལ་ཌ་ཌེ་ཟརྚ་ཨིན་ཁན་ན་ང་རེ་བ་རག་ངེ་ཁྱེ་ཞ་ཚང་མ་ཁེ་ནང་རི་རིགས་ཡ་རོང་རིགས་ཏེ་ཟུག་རིགས་ཀྱི་ནང་ང་ཨི་ཙོགས་རྡོ་རིགས་མཐོང་སྟེ་འགྲོ། ཀ་ནང་ང་ཐོག་པའི་ཀ་རྡོ་ཆེན་མོ་ཞིག་ཏེ་ནེ་ཡང་ཡོག་པོ་ཁེ་ནང་པི་ལར་ཙོགས་ཤིག་ག་ཨི་ཟུག་ཆ་ཁན་ཅིག་ཡུལ་ལ་ཁེ་ནང་ང་ཏང་མ་ཤུ་རུམ་རོག་ཟེར་ར་ཀྱག་ཧ་ལ། ཏེ་ནེ་མ་ཤུ་རུམ་རོགས་པོ་ཅི་ཡ་ཟེར་ཏེ་ཨིན་ཀྱག་ཟེར་ན་ཁོའི་ཤེབ་པོ་བཞག་སྟེ་ཟེར་ཏེ་ཨིན་ཀྱག། ཅི་ཟེར་ན་ཨིན་ཨ་པི་ཡ་རེནས་མཐོང་ཅེས་སི་ནང་ང་ཁེ་མཐོང་ཅེས་ལ་ཁེ་ནང་ཁོ་མ་ཤུ་རུམ་ཙོགས་ཤིག་མཐོང་ངོད་ཀྱག་ཧ་ལ། ད་ཨི་ནང་ང་ཅི་སོང་སྟེ་ནོག་ཟེར་ན་ཨི་ལྟག་པོ་ཁེ་རེ་ནང་ཧར་ཌ་རོག་ཡོད་དེ་ནོག། ཨི་ཁེ་རེ་ནང་སོཕྚ་རོག་ཡོད་པ་སང་ཏེ་ནེ་ཨི་ཡོག་གི་པོར་ཤན་པོ་ཁེ་རེ་ནང་ལྷུང་སྤོས་མ་ཨི་རོཌ་ཅོས་ཏེ་ཁེས་པ། ལྷུང་སྤོས་བཞག་སྟེ་མ་ཨི་རོ་ཞན་སོང་སྟེ་ནོག། ཁ་ཐོག་གི་ཧར་ཌ་པོ་ཁེ་རེ་ནང་ཏེ་ནེ་ལུས་འདུག་པ། ཏེ་ནེ་ཨི་ཙོགས་ཏེ་ནེ་ཕོར་མེ་ཤན་ཅིག་སོང་སྟེ་ནོག། ཀ་བོ་ལ་ཁེ་ནང་ཁེ་ང་ཏང་མ་ཤུ་རུམ་རོག་ཟེར་ཀྱག་ཧ་ལ། Rocks in the shape of mushroom because wind erodes the lower section of rocks more than the upper parts. Therefore, such rocks have narrower base and wider tops. ཧ་ལ། ཏེ་ནེ་ནེགསྚ་ཁེ་ནང་ང་ཏང་སེན་ཌིའུནས། ད་སེན་ཌིའུནས་ཁེ་རེ་ནང་ཀ་ཟུག་ཕོམ་ཆ་ཀྱག་ཟེར་ན་ལྷུང་སྤོ་རྒྱུག་ག་ཅིག་ཀ་ཇག་ན་པེ་མ་མང་པོ་ཡོད། དཔེ་བཏང་ན་ང་ཏི་ལ་དྭགས་ལ་ཁེ་ནང་སེན་ཌིའུནས་ཀ་རུ་ཐོབ་པ་ནོག་ཟེར་ན་ང་ཏང་ཏེ་ནེ་ནུབ་རེ་ཧུན་དར་ལ་ཡོད་ཀྱག། ཏེ་ནང་ང་ཅི་ཆ་ཀྱག་ཟེར་ན་ཝིནཌ་རྒྱུག་ག་ཅིག་ལྷུང་སྤོ་ཝིནཌ་པོ་རྒྱུག་ག་ཅིག་ཏེ་ནེ་ཁོས་ཁེ་རེ་ནང་ཁོ་རང་ན་ཡང་པོ་པེ་མ་ཁུར་ཏེ་ཁྱེར་ར་ཀྱག་ཕའིན་པར་ཊི་ཀལས་གུན། ཏེ་ནེ་ཡང་རྒྱུག་ཅེས་བན་ཆེ་ཀ་ཏེ་ནེ་ལྷུང་སྤོའི་ནང་ང་ཡོད་ཁན་པོ་ཁེ་ནང་ཁོས་ཌི་པོ་ཟིཊ་ཅོས་པ། ཏེ་ནེ་པེ་མའི་ཁེ་རེ་ནང་རི་ཙོགས་ཆུང་ངུན་ཆུང་ངུན་ཁེ་རེ་ནང་ང་ཏང་ཕོར་མེ་ཤན་ཆ་ཀྱག། ཀ་བོ་ལ་ཁེ་ནང་ང་ཏང་སེན་ཌིའུན་ཟེར་ཀྱག་ཧ་ལ། ཏེ་ནེ་ཏེ་སྟིང་ནེ་ལཱསྚ་ཁེ་རེ་ནང་ཏེ་ནེ་ཝིནཌ་ཝག་གིས་དོད་ཁན་ནི་ཏེ་ནེ་ལེན་སི་ཀེབ་པོ་ལ་ཁེ་ནང་ང་ཏང་ལོ་ཨེས་ཟེར་ཀྱག། ལོ་ཨེས་པོ་ཁེ་རེ་ནང་སེན་ཌིའུན་ཙོགས་ཤིག་ཨིན་ནོག། མ་གར་ཨི་ནང་ང་ཁེ་རེ་ནང་ལྷུང་སྤོའི་ནང་ང་ཏེ་ནེ་ཡུ་ཁེ་རེ་ནང་ག་སེན་པོ་ལ་དོད་དེ་ནོག་ཟེར་ན་སེན་ནི་ཕའིནར་པར་ཊི་ཀལས། ཏེ་ནེ་མ་ཕའིནར་མ་ན་པེ་མ་པེ་འཇམ་པོ་གུན་ན་ཁེ་ནང་དོད་ད་ཀྱག་ལོ་ཨེས་པོ། ཏེ་ནེ་ཡུ་ཁེ་ནང་པེ་མ་འཇམ་པོ་ལྷུང་སྤོས་ཁུར་རེ་ཁེས་པ། ཏེ་ནེ་ཌིས་པླེས་མེནཊ་པོ་ཇ་ག་ཁེ་ནང་ཁོ་ཐག་རིང་ལ་ཁུར་ཏེ་ཁྱེར་ཏེ་ལྷུང་སྤོ་བན་ཆ་ཅིག་ཏེ་ཌི་པོ་ཟིཊ་ཅོ་ཀྱག། ཏེ་ནེ་ཌི་པོ་ཟིཊ་ཅོ་ཅིག་ཁེ་རེ་ནང་ཏེ་ནེ་ཨི་ཙོགས་རིག་ཧོར་ཤུ་ཙོགས་ཤེབ་ཙོགས་ཤིག་ཏེ་ནེ་སྟྲག་ཅར་རིག་ཕོམ་ཨི་ཟུག་ཕོམ་ཆ་ཀྱག། ཡུ་ལ་ཁེ་ནང་ང་ཏང་ལོ་ཨེས་ཟེར་ཀྱག་ཧ་ལ། ཏེ་ནེ་ལོ་ཨེས་པོ་ཁེ་ནང་ང་ཏང་འཇིག་རྟེན་ནི་ཨི་ལེན་སི་ཀེབ་ཕི་ཅར་པོ་ཏེ་ནེ་ཚང་མ་སང་མང་པོ་ཁེ་ནང་ང་ཏང་ཀ་རུ་ཐོབ་པ་ནོག་ཟེར་ན་ཏེ་ནེ་ཅའི་ནའི་ནང་ང་ཁེ་ནང་ཨི་ལེན་སི་ཀེབ་ཕོར་མེ་ཤན་པོ་ཏེ་ནེ་མ་མང་པོ་ཞིག་ཁེ་ནང་ཆ་ནོག་ཧ་ལ། ཏེ་ནེ་ཡུ་ནང་ཡང་པོ་ཏེ་ནེ་ང་ཏང་ཨརཐ་ཅེན་ཇིང་ཨརཐ་ཨི་ཅེབ་ཊར་རི་ཁེ་ནང་ཏེ་ནེ་མང་ཆེ་ཊོ་པིག་ཚང་མ་ཁེ་ནང་ང་ཏང་ཀ་བར་སོང་སྟེ་ནོག། རེ་བ་ཅན་ཁྱེ་ཞ་ཚང་མ་ཁེ་ནང་ཨི་བི་ཌིའོ་ཀ་ན་ཙེག་རོགས་ཐོབ་ཨིན། ཏེ་ནེ་ཏེ་སྟིང་ཨིའུ་ལྟས་ཏེ་སྟིང་ནང་ཁེ་ནང་ཁྱེ་ཞ་ཌའུཊ་ལུས་ན་ཅི་ཐོང་ཞིག་ཀི་ལི་ཡར་ཅི་ཀོན་སེབ་ཅིག་ང་ཟེར་ཁན་ནི་སྤེ་ར་ཞིག་ཀི་ལི་ཡར་མ་ཆ་ན་ཏེ་ནེ་ཨི་སི་ཀྲིན་ནི་ཀ་ཡོད་ཁན་ནི་ནམ་བར་བི་ཀ་ངེ་ཞེ་ང་ཝཊས་ཨེབ་ཡ་ཀོལ་ཅོས་ཏེ་ཀོན་ཊེཀ་ཅོ་ན་འགྲིག། Thank you.